ອ້າວ ມາເດີ ມາກິນເຂົ້ານຳກັນບັດນີ້. ປ້າ ໂຕອາຫານ ໝາກໜໍ່ໝາກໝີ່ຄົບໝົດນີ້. ແມ່ນ ຂອງສົ້ມຂອງຄາວຄົບ. ຈິລໍກໍມີນີ້ ສີແໜງກໍມີ. ຈິລໍບັກເຍີະໆ ຂອງຫວານກໍມີນີ້ ເຫັນບໍ່? ໝາກກ້ວຍກໍມີ. ອີ່ຫຍັງມານີ້ ແຈ່ວກໍມີ. ນັ້ນແຫຼະ ໄຮ່ໜຶ່ງໄດ້ລະສອງສອບ. ໄຮ່ໜຶ່ງຊິໄດ້ຢູ່ສອງສອບ ປະມານສອບປາຍ. ໂຕນີ້ແຮງໜັກໜາເລີຍ ຈົນບໍ່ມີຮອດເຂົ້າ ມີແຕ່ຫຍ້າ ເຫຼືອນ້ຳຕາຍ. ດອກນີ້ມັນຊິອອກສະເພາະເດືອນຕຸລາໄປພີ່ນ້ອງ ຊ່ວງກ່ຽວເຂົ້າ. ຊິຕະ ເປັນດອກນ້ອຍໆດອກ. ໂອ້ ງາມໆ. ສະບາຍດີພໍ່ແມ່ພີ່ນ້ອງ ສະຫວັດດີເດີ. ມື້ນີ້ບ່າວນົງມາກ່ຽວເຂົ້າ. ປາດໂທ້ ເຂົ້າບັກຫຼາຍໆໜຶ່ງ ເຕັມໄຮ່ ເຕັມທົ່ງເລີຍພໍ່ແມ່ພີ່ນ້ອງເອີຍ. ຢາກເບິ່ງບໍ່ ເຂົ້າບ່າວນົງນີ້ຫຼາຍອີ່ຫຼີ. ກິນປີນີ້ຄືຊິບໍ່ເບິດດອກ ກິນເທື່ອລະໜ້ອຍເດ້. ໂອ້ໂຕ ບໍ່ຢາກຈະເວົ້າ ແດດກໍບໍ່ແຮງດອກ ມີລົມ ຊ່ວງນີ້ລົມເດືອນ 11. ກ່ຽວກັນຢູ່ສອງຄົນກັບມານດາ ບິດາຢູ່ເຮືອນ ມານດາມາກ່ຽວເຂົ້າ. ເບິ່ງບັນຍາກາດເດີ. ປາຕິໂທ ກ່ຽວຕັ້ງແຕ່ບ່າວນົງລົງມາ 10 ໂມງ ອັນນີ້ 11 ໂມງເຄິ່ງ. ເພິ່ນກ່ຽວຕັ້ງແຕ່ 9 ໂມງ ປະມານນີ້ແຫຼະ. ໂຕ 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 ເຈັບແອວເລີຍເຮົາ. ແມ່ເພິ່ນບໍ່ເຈັບເວີຍ ເພິ່ນຊຳນານການ ຊຳນານການ. ບ່າວນົງຍັງບໍ່ຊຳນານການ ເພິ່ນຊຳນານການພິເສດ. ຕະ ເຂົ້າຫວ່ານພີ່ນ້ອງ ເຂົ້າຫວ່ານເລີຍບໍ່ງາມ. ນີ້ເດີ ເຂົ້າຫວ່ານນີ້ ຢ່າໄປຫາເຮັດ ຄັນຫວ່ານບໍ່ເປັນ ຫວ່ານບໍ່ງາມ. ງາມທີ່ແຖວນີ້ ແຖວນີ້ຈະຂາດນ້ຳແດ່. ມາເບິ່ງໃກ້ໆ ນີ້ ນີ້ນາ. ໂອ້ໂຕ ເປັນ ໂອ້ຍ ບໍ່ຢາກເວົ້າເລີຍ ຈົນອະທິບາຍບໍ່ຖືກ ເຂົ້າງາມໂພດ. ເຂົ້າງາມ ດິນກໍງາມເນາະ. ເວົ້າປະຊົດຊີວິດນີ້ແຫຼະ ເວົ້າໃຫ້ກຳລັງໃຈເຈົ້າຂອງ. ອັນນີ້ໄຮ່ໜຶ່ງເວີຍພີ່ນ້ອງ ໄຮ່ໜຶ່ງ ໄຮ່ໜຶ່ງເນາະ ນີ້ເນາະ. ອັນນີ້ໄຮ່ທີສອງ ນີ້ໄຮ່ທີສອງ ຍ່າງຈົນຊິບໍ່ອອກຮອຍ. ໄຮ່ທີສອງກໍງາມ ງາມ ງາມເບິດ ງາມເບິດພໍ່ແມ່ພີ່ນ້ອງ. ຍັງເຫຼືອໂຕແຕ່ຂີ້ລ້າຍ ງາມນະເບິດແລ້ວ ອັນໂຕຂີ້ລ້າຍນີ້ເຫຼືອຢູ່. ນີ້ທາງກາງນີ້ເປັນຮ່ອງ ທາງກາງນີ້ເປັນຮ່ອງ ຄືຊິກໍມີຫຍັງມາກັດກິນ. ໝ່ອງນີ້ເປັນເຂດນ້ຳ ມີນ້ຳແດ່ ນີ້ມີນ້ຳ ເຂົາກໍເລີຍຍັງເຫຼືອໃຫ້ກ່ຽວ. ອັນນີ້ໄຮ່ທີສອງເດີພໍ່ແມ່ພີ່ນ້ອງ ນາບ່າວນົງ ໜຶ່ງ ສອງ ໄຮ່ທີສອງ ໄຮ່ທີສາມນີ້. ວ້າ ໂທ້ ໂຕນີ້ແຮງໜັກໜາເລີຍ ຈົນບໍ່ມີຮອດເຂົ້າ ມີແຕ່ຫຍ້າ ເຫຼືອນ້ຳຕາຍ. ນີ້ຕາຍໄປພີ່ນ້ອງ ມັນຕາຍເດ້ນີ້ໄດ໋. ມີດອກໄມ້ສວຍໆໃຫ້ຊົມອີກ. ໂອ້ໂຕ ຕາຍໂລດແບບນີ້. ມີດອກໄມ້ສວຍໃຫ້ເບິ່ງໃຫ້ຊົມເດ້. ເຂົ້າບ່າວນົງນີ້ ໂອ້ຍ ບໍ່ຢາກຈະເວົ້າ. ເຫັນບໍ່ດອກໄມ້ສີມ່ວງນີ້? ພຸ້ນ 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 ດອກໄມ້ສີມ່ວງ ສວຍງາມ. ທາງພຸ້ນແຮງຫຼາຍ ພໍ່ແມ່ພີ່ນ້ອງ. ຊິພາໄປເບິ່ງເດີ. ນີ້ພໍ່ແມ່ພີ່ນ້ອງ ເປັນໃດ? ທຸ່ງດອກຫຍັງ? ທຸ່ງດອກມ່ວງ. ປາດໂທ້ ສວຍງາມອີ່ຫຼີ. ທຳມະຊາດປັ້ນແຕ່ງມາ ບໍ່ຢາກຈະເວົ້າເລີຍ. ຂໍຖ່າຍຮູບໄວ້ກ່ອນ. ໂອ້ໂຕ ດອກນີ້ມັນຊິອອກສະເພາະເດືອນຕຸລາໄປພີ່ນ້ອງ ຊ່ວງກ່ຽວເຂົ້າ. ສີຕະ ເປັນດອກນ້ອຍໆດອກ. ໂອ້ ງາມໆ. ພໍ່ແມ່ພີ່ນ້ອງເຄີຍເຫັນບໍ່ນໍ? ທາງປະເທດໄທຄືຊິມີຢູ່ດອກ ບາງພື້ນທີ່ແຖວໄຊຍະພູມນີ້ເຄີຍເຫັນຢູ່. ກັບມາທາງນີ້ພໍ່ແມ່ພີ່ນ້ອງ ກັບມາທາງນາບ່າວນົງດີກວ່າ ໂຕຊິໄດ້ຢູ່ໄດ້ກິນ ແຕ່ກໍບໍ່ໄດ້ກິນ. ນີ້ ເຂົ້າທີ່ຫວ່ານປີນີ້ ບໍ່ມີຫຍັງໃຫ້ກ່ຽວພີ່ນ້ອງເອີຍ ມີແຕ່ຫ່ຽວກັບແຫ້ງ ຕາຍຈ້ອຍ ຕາຍຈ້ອຍ ບໍ່ເຫຼືອໃຫ້ເຫັນ. ເນາະ ເປັນໃດ ເປັນໃດ ຄັກບໍ່ບາດນີ້? ເຮັດນາປີແລກແຫກໝານ. ອັນນີ້ໄຮ່ທີສາມ ແຕ່ວ່າຊິຍາວແດ່ພໍ່ແມ່ພີ່ນ້ອງ ຍາວແດ່ໂຕນີ້. ໂຕນັ້ນຊິເຫຼືອງ ຊິສຸກແດ່ ຊິຕາຍແດ່ ໂຕນີ້ຍັງຂຽວຢູ່. ປາດໂທ້ ເພິ່ນໃຫ້ເຮັດຫົກໄຮ່ປີນີ້ ຫົກໄຮ່ເອງ. ໂຕນີ້ຫັ້ນເຄີຍຫວ່ານແລ້ວເທື່ອໜຶ່ງ ແລ້ວມັນຕາຍເບິດ. ບ່າວນົງກໍເລີຍໄຖຖົມຖິ້ມເລີຍ ພໍ່ແມ່ພີ່ນ້ອງ ວ່າຊິດຳພັດກ້າບໍ່ພໍ. ອັນເຂົ້າເອື້ອຍທາງພຸ້ນ ກອງເອື້ອຍເພິ່ນຂຽວງາມ ແຕກຕ່າງກັບຂອງບ່າວນົງເສຍເຫຼືອເກີນ. ອັນນີ້ກໍຂອງບ່າວນົງ ຂໍກ້າເພິ່ນມາດຳໃສ່ໃນຊ່ວງດຳຂອງເອື້ອຍແລ້ວເບິດແລ້ວ ແລ້ວມາດຳຂອງບ່າວນົງຕໍ່ ກໍໄດ້ສ່ຳນີ້ແຫຼະພໍ່ແມ່ພີ່ນ້ອງ. ກ້າຕາກແດດເຮົາກໍມາດຳໃສ່. ເບິ່ງຄວາມແຕກຕ່າງເຂົ້າເພິ່ນກັບເຂົ້າເຮົາ. ປາດໂທ້ ເຂົ້າເພິ່ນສະມາຂຽວຊະອຸ່ມ ງາມແທ້. ເບິ່ງດິນຂອງເພິ່ນກໍງາມເດີ້. ຂອງເຮົາອາດຈະ ມັນໄຮ່ກວ້າງໂພດ ໄຮ່ໃຫຍ່ໂພດ ເຮັດໃຫ້ເກັບນ້ຳບໍ່ຢູ່. ອັນນີ້ກໍມີສ່ວນ ມີສ່ວນ ພໍ່ແມ່ພີ່ນ້ອງ. ຈົນປາກບໍ່ອອກ ເຫັນນາເຈົ້າຂອງ. ທີແລກນະໃສ່ປຸ໋ຍແລ້ວ ໃສ່ແລ້ວ ຝົນມັນຖິ້ງຊ່ວງເດືອນໜຶ່ງ ມັນກໍເລີຍເຫຼືອງເບິດ ຕາຍ ຕາຍຈົນເບິດ. ໃສ່ເທື່ອທີສອງທີສາມກໍບໍ່ຟື້ນ. ອັນນີ້ມັນເອົາກ້າທີ່ເຫຼືອໄປພີ່ນ້ອງ ກ້າກໍບໍ່ງາມນະ ກໍເລີຍມັນເປັນແບບນີ້. ກ້ານ້ອຍໆ ຂໍນຳເພິ່ນມາດຳ. ປີນີ້ຄືຊິບໍ່ໄດ້ເຂົ້າຫຼາຍຄືໝູ່ດອກ ຕາມເບິ່ງແລ້ວ. ໂຕນີ້ຊິໄດ້ຢູ່ບໍ່ນີ້ ສອບໜຶ່ງຫຼືສອງສອບນີ້ແຫຼະ ໂຕດຳ. ອັນນີ້ດຳ ພໍ່ແມ່ພີ່ນ້ອງ ໂຕນີ້ດຳ ງາມ. ໂຕນີ້ກໍດຳ ເຄິ່ງງາມ ເຄິ່ງບໍ່ງາມ ລອດແດ່ບໍ່ລອດແດ່. ຄັນກ້າບໍ່ງາມນະ ຢ່າໄປດຳໃສ່ເດີ້ ບໍ່ຕ້ອງດຳໃສ່ເດີ້ ກ້າບໍ່ງາມ ກ້າຕາຍແດດ ກ້າຫ່ຽວໆ. ນີ້ ບ່າວນົງດຳໃສ່. ໂອ້ຍ ທາງນີ້ກະຈັ່ງຊີ້ເລີຍ ອະທິບາຍບໍ່ຖືກ. ນີ້ມັນ ຊ່ວງນີ້ມັນຕາຍເລີຍ ພໍ່ແມ່ພີ່ນ້ອງ ຕາຍແດດເລີຍ ຕາຍແດດໝົດເລີຍ. ເຫຼືອແຕ່ລອດ ເຫຼືອແຕ່ຕົວລອດ ຕົວບໍ່ລອດ. ເອົ້າ ບໍ່ເປັນຫຍັງ ປີນີ້ຖືວ່າບ່າວນົງເຮັດເປັນບົດຮຽນໃຫ້ພີ່ນ້ອງ ເຮັດເປັນບົດຮຽນ ປີໜ້າຈັ່ງວ່າກັນ ປີໜ້າວ່າຊິເຮັດອີກບ່ອນອື່ນໃຫ້ພີ່ນ້ອງ ແຕ່ກໍເປັນນາຂອງບ່າວນົງນີ້ແຫຼະ ແຕ່ວ່າເຮັດອີກບ່ອນອື່ນ ທີ່ດິນອາດຈະງາມກວ່ານີ້. ປີນີ້ບ່າວນົງກໍຮູ້ດີວ່າປີທົດລອງ ເພາະວ່າບ່າວນົງກໍບໍ່ເຄີຍເຮັດນາ ບໍ່ເຄີຍເຮັດນາ ກໍເລີຍມາທົດລອງເຮັດກ່ອນ ຮຽນຮູ້ ຮຽນຮູ້ ກໍບໍ່ເສຍຫາຍຫຼາຍ ເຮົາບໍ່ໄດ້ເຮັດຫຼາຍໄຮ່ ແລ້ວກໍເຮັດໂຕຄົນດຽວແດ່ ມັນກໍເລີຍລຳບາກແດ່. ຕະ ນີ້ແຫຼະອຸປະສັກເນາະ ຄັນບໍ່ເຮັດກໍບໍ່ໄດ້ກິນ ຄືເພິ່ນວ່າແຫຼະ. ບາງເທື່ອລົງທຶນຊື້ປຸ໋ຍນີ້ ພໍມາປັ່ນເຂົ້າແລ້ວ ບໍ່ກຸ້ມຄ່າປຸ໋ຍ ເຂົ້າທີ່ໄດ້ບໍ່ກຸ້ມຄ່າປຸ໋ຍ ປຸ໋ຍສອບລະພັນ ສອງສອບ ແຕ່ກໍໃສ່ບໍ່ເບິດດອກ ແຕ່ວ່າເຮົາມາເບິ່ງແລ້ວມັນບໍ່ກຸ້ມກັບຄ່າປຸ໋ຍ. ນີ້ ຕົວນີ້ກໍສຸກແລ້ວ ຕົວນີ້ ສຸກ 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 ສຸກ. ໄຮ່ໜຶ່ງ ໄຮ່ແລກ ໄຮ່ສອງ ໄຮ່ສາມ ໄຮ່ສີ່ ຫ້າ ຫົກ ຫົກໄຮ່ ພໍ່ແມ່ພີ່ນ້ອງ ຫົກໄຮ່ ປີນີ້ຖືວ່າ ປີນີ້ຖືວ່າບໍ່ໂອເຄປານໃດນັ້ນແຫຼະເນາະ ປ່ອຍໃຫ້ແມ່ເພິ່ນກ່ຽວຜູ້ດຽວ. ໂຢ້ ເພິ່ນກ່ຽວໄວຄັກແນ່ ເພິ່ນຊຳນານ. ບ່າວນົງເຈັບແອວ ອ້າ ກົ້ມຫຼາຍ ເຈັບ. ງານກົ້ມນີ້ຍອມ ງານຢືນເບິດມື້ນີ້ກໍໄດ້ ແຕ່ກົ້ມນີ້ຍອມເລີຍ ກົ້ມໆເງຍໆ. ເມື່ອຍແລ້ວ ເມື່ອຍແລ້ວ ເພິ່ນເມື່ອຍແລ້ວນີ້. ໂຢ້ ເມື່ອຍແລ້ວບໍ່? ເມື່ອຍແລ້ວ. ໂອ້ຍ ເຊັດເຫື່ອປັບໆເລີຍບະ. ເມື່ອຍແລ້ວບໍ່? ເມື່ອຍແລ້ວເນາະ. ດີເດີ. ຊິແລ້ວບໍ່ມື້ນີ້? ບໍ່ແລ້ວເນາະ ຄືກະເບິ່ງບໍ່ແລ້ວ ບໍ່ແລ້ວກໍສ່ຳນີ້ແຫຼະ ກະບໍ່ແລ້ວກໍສ່ຳນີ້ແຫຼະ. ໄຮ່ແຕ່ພຸ້ນເດ້ ໄຮ່ໂຕນັ້ນແຫຼະ ຄືກະວ່າສ່ຳນີ້. ຊິໄດ້ສ່ຳນີ້ ໄຮ່ໂຕນັ້ນ. 7 ໂມງຈັ່ງເມືອ ຊິເປັນຫຍັງ? ໃສ່ໄຟສາຍ ໃສ່ໂຄມຕິດຫົວແລ້ວກໍກ່ຽວເລີຍເນາະ. ໃຫ້ເຂົາເຫັນ ໂອ້ ແຕ່ພຸ້ນກໍບໍ່ຫຼາຍດອກ ມີແຕ່ໝ່ອງນັ້ນແຫຼະໜາ ກໍສ່ຳກັນນັ້ນແຫຼະ. ໄດ້ບໍ່ສ່ຳນີ້ໂຕນັ້ນ ໂຕລຸ່ມນະ? ໂຕໃດ? ໂຕຜູ້? ຮະ ບໍ່ໄດ້ ໂຕນັ້ນຊິໄດ້ ໄດ້ແຕ່ໂຕນີ້ນີ້. ໂຕນັ້ນຢ້ານໄດ້ເລັມເອົາແຫຼະ ເລັມເອົາ ເລັມໂຕໃດໄດ້ກໍເອົາ ໂຕໃດບໍ່ໄດ້ກໍປະ. ຖ້າທີ່ໂຕດຳຫັ້ນແຫຼະ ໂຕດຳນັ້ນງາມຄືກົກ ຂ້ອຍເບິ່ງນະ. ດຳຫຼາ ດຳຊ້າຊື່ໆ ມັນກໍເລີຍເຂົ້າຕາຍ ກັບກ້າ ເຮົາເອົາກ້າຫຍັງເກາະ ກ້າທີ່ເຂົາ ກ້ານ້ອຍ ກ້ານ້ອຍ ກ້າແດດ ຕາຍຊ້ຳ. ແລບໂພດ ມັນຖີ່ໂພດ ກ້ານັ້ນກໍໄດ້. ຕິໂຕ ຈັກຊິເປັນເຂົ້າ ຈັກຊິເປັນອີ່ຫຍັງ. ຫຸ້ຍ ເບິ່ງນີ້ ໄດ້ບໍ່ 2 ປີ 3 ປີ ຊິໄດ້ຢູ່ບໍ່ ສອງກະຖັງນີ້? ກະຖັງສີ່ ສອບປາຍນີ້ ບໍ່? ສອບປາຍ ບອກວ່າສອງສອບກໍບໍ່ຈັກ ເທົ່ານັ້ນແຫຼະ ໄຮ່ໜຶ່ງໄດ້ລະສອງສອບ. ປາຍ ໄຮ່ໜຶ່ງຊິໄດ້ຢູ່ສອງສອບ ປະມານສອບປາຍ. ເຂົ້າບໍ່ງາມເນາະ. ເຂົ້າບໍ່ໄດ້ງາມ ຄັນເຂົ້າງາມ ໂອ້ຍ. ອ້າໂຕ ໄປ ເຮົາບາດນີ້ຊິໄດ້ລົງກ່ຽວຕໍ່ເດີບາດນີ້ ອີກໜ້ອຍໜຶ່ງ. ໂອ້ ບໍ່ນ້ອຍເດ້ເນາະ ຫຼາຍຢູ່ເດ້. 11 ໂມງຮອດ 12 ພໍດີຫິວເຂົ້າ. ໄປ ລຸຍກັນຕໍ່. ໂອເຄ ພໍ່ແມ່ພີ່ນ້ອງ ຫຼັງຈາກທີ່ກ່ຽວໜຶ່ງໄຮ່ໄປແລ້ວ ກໍໄດ້ອີກເຫຼືອໜ້ອຍໜຶ່ງ ເຫຼືອໜ້ອຍໜຶ່ງ ພໍ່ແມ່ພີ່ນ້ອງ ກໍຊິໄດ້ກິນເຂົ້າກິນນ້ຳຕອນທ່ຽງກ່ອນ ພັກຜ່ອນຢ່ອນໃຈ. ໂອ້ຍ ນີ້ກະຖືວ່າແດດກະບໍ່ແຮງປານໃດ ແຕ່ວ່າກະມີລົມມາພ້ອມ ອາກາດກໍເລີຍເຢັນສະບາຍ ສຽງລົມແຮງແດ່ໜ້ອຍໜຶ່ງ. ປາດໂທ້ ກິນເຂົ້າກິນນ້ຳກ່ອນເດີບາດນີ້ ກ່ຽວເຂົ້າແລ້ວມາກິນເຂົ້າກິນນ້ຳ. ມີຫຍັງກິນແຫຼະ? ເອົາ ມາເດີ ມາກິນເຂົ້ານຳກັນບາດນີ້. ປາດໂທ້ ອາຫານ ຊີ້ນ ໝາກໜົມໝາກໝີ່ຄົບໝົດນີ້. ແມ່ນ ຂອງສົ້ມຂອງຄາວຄົບ ຈິລໍກໍມີນີ້ ຊີ້ນແຫ້ງກໍມີ. ຈິລໍບັກເຍີະໆ ຂອງຫວານກໍມີນີ້ ເຫັນບໍ່? ໝາກກ້ວຍກໍມີ ອີ່ຫຍັງມານີ້ ແຈ່ວກໍມີ ຍອງ. ເຂົ້າຈົນແຫ້ງ ລົມແຮງເນາະ ເຂົ້າຈົນແຫ້ງ. ມັນກໍບໍ່ແຫ້ງເນາະ ເດີນີ້ກໍ ອ້າວ ໝົດນີ້. ປີໜ້າຕ້ອງເອົາຈັກ ໝົດອັນນີ້. ເພິ່ນຄືມັກຊື້ແທ້ວະ ຍາມພົບເຈັບ ເຈັບ. ໝົດດິນເນາະ. ເປັນແຫຼະ ອັນເຖາະຕະວັນບຸລະນະອູ ກໍວ່ານາງມຸງນີ້ແລ້ວນີ້. ມຸງເຮືອນມັນແລ້ວນີ້ ມັນນຳຂອງ ມັນໄດ້ກິນໄປແລ້ວ. ອະລ່ອຍມາກເລີຍ ອະລ່ອຍ. ກໍຄືປາເຈົ້າກູເຈີ ເຄາະເປັນຫຍັງ. ມັນມັກກິນປາແດກ.